အားနာပေမဲ့စိတ်မကောင်းပါဘူးဒါပေမဲ့စိတ်မရှိပါနဲ့နော်အစင်မပြေပေမဲ့悪いんだけど悪いんだけど悪いんだけどအားနာပေမဲ့ရန်တစ်ထောင်လောက်ချေးပေးလို့ရမလားရပါတယ်悪いんだけど、1000円貸してくれない？いいよ。အားနာပေမဲ့ရန်တစ်ထောင်လောက်ချေးပေးလို့ရမလား悪いんだけど、1000円貸してくれない？悪いんだけど、1000円貸してくれない？悪いんだけど、1000円貸してくれない？ရပါတယ်いいよ。いいよ。いいよ。အားနာပေမဲ့ဒီနေ့နည်းနည်းအချိန်ပိုဆင်းပေးလို့ရမလားဟုတ်ကဲ့ရပါတယ်悪いんだけど、今日ちょっと残業してくれないかな？わかりました。အားနာပေမဲ့ဒီနေ့နည်းနည်းအချိန်ပိုဆင်းပေးလို့ရမလား悪いんだけど、今日ちょっと残業してくれないかな？悪いんだけど、今日ちょっと残業してくれないかな？悪いんだけど、今日ちょっと残業してくれないかな？ဟုတ်ကဲ့ရပါတယ်わかりました。わかりました。わかりました。မနှက်ပြန်အလုပ်ကိုကူညီပြီးကိုစားလုပ်ပေးလို့ရမလားစိတ်မရှိပါနဲ့နော်မနှက်ပြန်ချင်းဆိုထားတာရှိတယ်明日のバイト代わってもらえないかな？悪いんだけど、明日は予定があるの。မနှက်ပြန်အလုပ်ကိုကူညီပြီးကိုစားလုပ်ပေးလို့ရမလား明日のバイト代わってもらえないかな？明日のバイト代わってもらえないかな？明日のバイト代わってもらえないかな？စိတ်မရှိပါနဲ့နော်မနှက်ပြန်ချင်းဆိုထားတာရှိတယ်悪いんだけど、明日は予定があるの。悪いんだけど、明日は予定があるの。悪いんだけど、明日は予定があるの。နည်းနည်းအားနာပေမဲ့ဒါလေးကူညီပေးလို့ရမလားရပါတယ်ちょっと悪いんだけど、これ手伝ってもらえない？いいよ。နည်းနည်းအားနာပေမဲ့ဒါလေးကူညီပေးလို့ရမလားちょっと悪いんだけど、これ手伝ってもらえない？ちょっと悪いんだけど、これ手伝ってもらえない？ちょっと悪いんだけど、これ手伝ってもらえない？ရပါတယ်いいよ。いいよ。いいよ。ရုတ်တရက်ဆိုပေမဲ့အားနာတယ်ဒီနေ့ညအိတ်တဲခိုခွင့်ပြုမလားဟင်ရတော့ရပေမဲ့急で悪いんだけど、今日泊めてくれない？いいけど。ရုတ်တရက်ဆိုပေမဲ့အားနာတယ်ဒီနေ့ညအိတ်တဲခိုခွင့်ပြုမလား急で悪いんだけど、今日泊めてくれない？急で悪いんだけど、今日泊めてくれない？急で悪いんだけど、今日泊めてくれない？ဟင်ရတော့ရပေမဲ့いいけど。いいけど。いいけど。တခုခုလုပ်ပေးပါအောင်အဆင်ပြေအောင်လုပ်ပေးပါအောင်ဖြည့်ရှင်းပေးပါအောင်なんとかしてください。なんとかしてください。なんとかしてください。လမ်းပေါ်မှာယောက်ျားတစ်ယောက်ရမ်းကားနေပါတယ်တခုခုလုပ်ပေးပါအောင်ဟုတ်ကဲ့ချက်ချင်းသွားပါမယ်道で男が暴れてます。なんとかしてください。はい、すぐ行きます。လမ်းပေါ်မှာယောက်ျားတစ်ယောက်ရမ်းကားနေပါတယ်တခုခုလုပ်ပေးပါအောင်
道で男が暴れてます。なんとかしてください。道で男が暴れてます。なんとかしてください。道で男が暴れてます。なんとかしてください。ဟုတ်ကဲ့ချက်ချင်းသွားပါမယ်はい、すぐ行きます。はい、すぐ行きます。はい、すぐ行きます。ဘေးရင်ကစူညံနေလို့ပါတခုခုလုပ်ပေးပါအောင်ဟုတ်ကဲ့လက်ခံဆောင်ရွက်ပေးပါမယ်隣がうるさいんです。なんとかしてください。はい、かしこまりました。ဘေးရင်ကစူညံနေလို့ပါတခုခုလုပ်ပေးပါအောင်隣がうるさいんです。なんとかしてください。隣がうるさいんです。なんとかしてください。隣がうるさいんです。なんとかしてください。ဟုတ်ကဲ့လက်ခံဆောင်ရွက်ပေးပါမယ်はい、かしこまりました。はい、かしこまりました。はい、かしこまりました。ဘယ်လိုလှုပ်လို့မရွေ့ဘူးတစုံတရာလုပ်ပေးပါငါလဲတိတ်နားမလဲဘူးどうやっても動かないの。なんとかして。僕にもよくわからないよ。ဘယ်လိုလှုပ်လို့မရွေ့ဘူးတစုံတရာလုပ်ပေးပါどうやっても動かないの。なんとかして。どうやっても動かないの。なんとかして。どうやっても動かないの。なんとかして。ငါလဲတိတ်နားမလဲဘူး僕にもよくわからないよ。僕にもよくわからないよ。僕にもよくわからないよ。မြန်မြန်တခုခုမလုပ်ဘူးဆိုရင်မကောင်းဘူးထင်တယ်နော်ဟုတ်တယ်မနှက်ဖြန်ပြင်ဖို့ပို့ရအောင်早くなんとかしないとまずいんじゃない？そうだね。明日修理に出そう。မြန်မြန်တခုခုမလုပ်ဘူးဆိုရင်မကောင်းဘူးထင်တယ်နော်早くなんとかしないとまずいんじゃない？早くなんとかしないとまずいんじゃない？早くなんとかしないとまずいんじゃない？ဟုတ်တယ်မနှက်ဖြန်ပြင်ဖို့ပို့ရအောင်そうだね。明日修理に出そう。そうだね。明日修理に出そう。そうだね。明日修理に出そう。ရှောက်လွာတင်တာမနေ့ကနောက်ဆုံးဖြစ်သွားလို့ပါအဲ့ဒါကိုတခုခုလုပ်ပေးလို့မရဘူးလားဗျာ申し込みは昨日で締め切りましたので。そこをなんとかしてもらえませんか？ရှောက်လွာတင်တာမနေ့ကနောက်ဆုံးဖြစ်သွားလို့ပါ申し込みは昨日で締め切りましたので。申し込みは昨日で締め切りましたので。申し込みは昨日で締め切りましたので。အဲ့ဒါကိုတခုခုလုပ်ပေးလို့မရဘူးလားဗျာそこをなんとかしてもらえませんか？そこをなんとかしてもらえませんか？そこをなんとかしてもらえませんか？နောက်ထပ်ကွန်ပျူတာတစ်လုံးလိုနေလို့ပါဒါဆိုရင်ကျွန်တော်တခုခုလုပ်လိုက်ပါမယ်あと1台パソコンが足りなくて。じゃあ私が何とかしましょう。နောက်ထပ်ကွန်ပျူတာတစ်လုံးလိုနေလို့ပါあと1台パソコンが足りなくて。あと1台パソコンが足りなくて。あと1台パソコンが足りなくて。ဒါဆိုရင်ကျွန်တော်တခုခုလုပ်လိုက်ပါမယ်じゃあ私が何とかしましょう。じゃあ私が何とかしましょう。じゃあ私が何とかしましょう。ありがとうございました。